ନମସ୍କାର, ମୁଇଁ ହେଉଛେ ଆପଣମାନଙ୍କର ନ୍ୟୁଜ୍ ରିପୋର୍ଟର ସମୀର ସାହୁ, କ୍ୟାମେରାମ୍ୟାନ୍ ଉତ୍ତମ ସାଙ୍ଗେ। ପରଦିନ ତକ୍ ନ୍ୟୁଜ୍‌କେ ଆପଣମାନକୁ ସ୍ୱାଗତ ଜଣାଉଛେ। ଚାଲୁନ୍ ଜାନମା ଆଜିକାର ତାଜା ଖବର। ସାରା ଓଡ଼ିଶା ତିନ୍ ମେଟ୍ରିକ୍ ପରୀକ୍ଷା ରିଜଲ୍ଟ ବାହାରିଛି। ସେ ଜିନିଷକେ ନେଇକରି ଛାତ୍ରଛାତ୍ରୀମାନଙ୍କର କାଣା ଭାବ ବିଚାର ରହୁଛି, ସେ ଜିନିଷକେ ଆଜି ଜାନମା। ଆମର ପାଖେ କିଛି ଛାତ୍ରଛାତ୍ରୀ ଅଛନ୍, ଯାଇକରି ତାଙ୍କୁ ତାଙ୍କର ଭାବ ବିଚାର ଉପରେ ତାଙ୍କର ମତାମତକେ ପଚରା ଉଚରା କର୍ମା। ଆସୁନ୍। ହ୍ୟାଲୋ। ଭାଇ, ରହ, ଟିକେ ରହ, ଟିକେ ରହ। ହଁ, ହ୍ୟାଲୋ। ଭାଇ ଟିକେ ବିଜି ଅଛନ୍ ଏନ୍ତା ଲାଗୁଛେ। ହଁ, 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 ହଁ। ଟିକେ ୱେଟ୍ କରୁନ୍। ହଁ, ହଁ। ହ୍ୟାଲୋ। ହଁ, ହ୍ୟାଲୋ। ୱାନ୍, ୱାନ୍ ଲେଫ୍ଟ। ଚାଇନା, ଚୀନ୍। ହଁ, ହଁ। ହଁ। ଆଇ ଅସାଡ଼ୁ କଲିଂ। ଅସାଡ଼ୁ, ଅସାଡ଼ୁ। ହଁ, ହଁ, ଫ୍ରମ୍ ପଶ୍ଚିମ ଓଡ଼ିଶା। ହଁ। ମେଟ୍ରିକ୍ ରିଜଲ୍ଟ। ହଁ, ହଁ, ହଁ। ଟିକେ ୱେଟ୍ କର। ଟିକେ ୱେଟ୍ କର। ସାଇନ୍ସ ନେମି, ତମର୍ ନିକେ ପହୁଞ୍ଚିମି। ତାରପରେ ଟିକା। ଟିକା ଦେଇ ଆନମା। 2 बरस बाद में जाऊंगा। सब खत्म, सब खत्म, मेडिसिन फेडिसिन सब खत्म कर दूंगा, ହେଲା। ଭାଇ ତ ପୁରା ଚୀନ୍‌ର ୱୁହାନ୍ ଲ୍ୟାବ୍‌କେ ପହଞ୍ଚି ଗଲେନ। ବନେ ପରସେଣ୍ଟେଜ୍ ଆନିଛନ୍ ଏନ୍ତା ଲାଗୁଛେ, 80-90 କ୍ରସ୍ କରିଦେଇଛନ୍ ଏନ୍ତା ଲାଗୁଛେ। ବାକି ସାଇନ୍ସ ନେମି, ବନେ ଦୂରକେ ପହଞ୍ଚି ଗଲେନ। ଚାଲୁନ୍ ବୁଝମା କାଣା କେତେ କାଣା ହେଇଛେ ପରସେଣ୍ଟେଜ୍। ମତେ ତ ବହୁତ ଆଶା ଲାଗୁଛେ, ଦେଖୁନ୍ କାଣା ହଉଛେ। ଭାଇ, ଭାଇ, ହେଲା କେଁ? ହଁ, କୁହ, ଚଲୁଛେ? ଚଲୁଛେ ଭାଇ, ଚଲୁଛେ। ହଁ, କୁହ, କୁହ, କୁହ। ତମର ନାଁଟା କାଣା? ଫୋନ୍ ଟିକେ ରଖବ କେଁ? ଓ, ହଁ, ହଁ, ହଁ। ହଁ, ତମର ନାଁଟା କାଣା? ଅସାଡ଼ୁ, ଅସାଡ଼ୁ। ଅସାଡ଼ୁ? ହଁ। ଓ, ଅସାଡ଼ୁ। ଅସାଡ଼ୁ କଲିଂ। ଓ, ଅସାଡ଼ୁ କଲିଂ। ହଁ। ହଁ, ହଁ। ଭାଇ ନାଁଟା ହଉଛେ ଅସାଡ଼ୁ କଲିଂ। ଚାଲୁନ୍ ତ ବୁଝମା କାଣା କାଣା ତାକର ପ୍ରତିକ୍ରିୟା ରହିଛେ ଏ ସବୁ ଜିନିଷକେ ନେଇକରି। ବେଲେ ଆମେ ତ ଇହା ଦେଖଲୁଁ ଯେ ଚୀନ୍‌ର ୱୁହାନ୍ ଲ୍ୟାବ୍ କାଣା ମେଡିସିନ୍। ହଁ, ହଁ, ଫୋନ୍ ଆସିଥିଲା, ଫୋନ୍ ଆସିଥିଲା। ଓ, ଚୀନ୍‌ରୁ ଫୋନ୍ ଆସିଥିଲା। ହଁ, ହଁ। ୱୁହାନ୍ ଲ୍ୟାବ୍, ୱୁହାନ୍ ଲ୍ୟାବ୍। ସେମାନେ ଫୋନ୍ କରିଥିଲେ? ହଁ, ହଁ, ମାନେ ମେଟ୍ରିକ୍ ପାସ୍ ହୋ। ଓ, ବୋଇଲେ ମେଟ୍ରିକ୍ ପାସ୍ ହେଇଗଲେ ଫୋନ୍ କଲେ? ହଁ, ରିଜଲ୍ଟ ଦେଖ, ମେଟ୍ରିକ୍ ପାସ୍। କାଁ ମେଡିସିନ୍ ପତ୍ର ବନାବାର୍ ଲାଗି କେଁ? ହଁ, ୱୁହାନ୍ ଲ୍ୟାବ୍‌ର କଣା ଭାଇ, କରୋନା ଫରୋନା ଲାଗି ବନାମା, କାଁ କର୍ମା? ଓହୋ, ବୋଇଲେ ହେଟା କହୁଥିଲ +2 ସାଇନ୍ସଟା ନେଇକରି ମେଡିସିନ୍। ହଁ, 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 2 ବରଷ ଟାକି ଦିଅ ବୋଇଲି। ଓହୋ। ହଁ। ବୋଇଲେ ଭାଇ ତ ବହୁତ ପରସେଣ୍ଟେଜ୍ ଆସିଥିବା, କେନ୍ତା, କେତେ କାଣା ପରସେଣ୍ଟେଜ୍ ଆସିଛି? ହଁ, 45। 45। 45, 45। 45 ଆସିଛି? ହଁ, 45। ଓହୋ। 45। ଇଂଲିଶରେ 33। ଓହୋ, ହେନ୍ତା। ହଁ, ହଁ, ହଁ। ତାହେଲେ ତ ବନିଆ ଆସିଯାଇଛେ ସିନେ। ଠିକ୍, ଠିକ୍ କହୁଛ। ହଁ। ହଁ। ମାନେ ପରିଶ୍ରମ କେନ୍ତା କାଣା କରୁଥିଲ ପଢ଼ାପଢ଼ି? ପରିଶ୍ରମ? ପରିଶ୍ରମ ତ ଆଜ୍ଞା। ଟିକେ, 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 ସାଇଡ୍, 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 ସାଇଡ୍। ଆଗେ, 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 ସାଇଡ୍, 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 ସାଇଡ୍। ଆଗେ, ଆଗେ, ସାଇଡ୍, ସାଇଡ୍, ପଛକେ, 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 ଆଗେ, ଆଗେ, ଆଗେ। ମାର୍, ମାର୍, ମାର୍। ଏ କାକା, ଆବ ତାସ୍ ଖେଲମା। ତୋର୍ ପାଏଣ୍ଟ ସାର୍ଟ ନାଇଁ ନ ରେ, ଖାଲି ତାସ୍ ଖେଲୁଥିବୁ ନା। ଆର୍ କାଁ, ପାଏଣ୍ଟ ସାର୍ଟ ସବୁ ଗଲାନ, ତୁଇ ଆ ତ। ଖେଲମା, ତାସ୍ ଖେଲମା। ଏ ଭାଇ। ହଁ, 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 ପରିଶ୍ରମ, ପରିଶ୍ରମ ବହୁତ, ବହୁତ, ବହୁତ ହେଇଯାଏ। ପରିଶ୍ରମର କଥା କହୁଛନ୍, ବହୁତ ପରିଶ୍ରମ ଆଜ୍ଞା। ପରିଶ୍ରମ ବହୁତ କରା ହେଇଯାଏ, ବହୁତ, ନାଇଁ? ବହୁତ ପରିଶ୍ରମ ଆଜ୍ଞା। ହଁ। ଯେହେତୁ ଅଲଗା ଛାତ୍ରଛାତ୍ରୀ ମାନେ ମେଟ୍ରିକ୍ ରିଜଲ୍ଟକେ ନେଇକରି ଟିକେ ମନ ଦୁଃଖ କରୁଛନ୍, ଆଉ ଥରେ ପରୀକ୍ଷା ଦେବାର୍ ଲାଗି ଇଚ୍ଛୁକ ଅଛନ୍, ତ ତମେ ଭାଇ ତମର ରିଜଲ୍ଟକେ ନେଇକରି ଆଉ ଥରେ ପରୀକ୍ଷା ଦେବାର୍ ଲାଗି ଚାହୁଁଛ? ନାଇଁ, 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 ଏ, କ୍ୟାମେରା ବନ୍ଦ କର, ଏ, କାଇଁ ପଟିଆ? ନାଇଁ, ନାଇଁ, ମୋର ଭଲ ହେଇଛି, ମୋର ଭଲ ହେଇଛି, ଭଲ ହେଇଛି। ଦେଲେ ବି ଆମେ ସରକାରକେ ଅପିଲ କରିପାରମା, ଯଦି ଚାହବ ବେଲେ ଇଚ୍ଛୁକ। ନାଇଁ ଆଜ୍ଞା, ମୁଇଁ ଅପିଲ କରବାର କିଛି ନାଇଁ ନ, ମୋରଟା ଠିକ୍ ଅଛି ଆଜ୍ଞା। ତମର ରୋଲ୍ ନମ୍ବର ଟିକେ କହ ତ, ରୋଲ୍ ନମ୍ବର ଟିକେ କହ, ଆମେ ଅପିଲ କର୍ମା। ଦେଖ। ନାଇଁ, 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 ମାଫ କରୁନ୍ ଆଜ୍ଞା, ମାଫ କରୁନ୍। ଦେଖୁଛନ୍ ତ ଭାଇଙ୍କର ପ୍ରତିକ୍ରିୟା କାଣା ରହୁଛେ। ଭଉଣୀଟା ବହୁତ ମନ ଦୁଃଖ କରିକରି ଅଛନ୍, କାଣା ହେଇଛେ ଯେ? ଚାଲୁନ୍ ପଚରାମା କାଣା ହେଇଛେ ଯେ। ଭଉଣୀ, କାଣା ହେଲା, ମନ ଦୁଃଖ ହେଇକରି ଅଛ, କାଣା ଇଂଲିଶରେ ଫେଲ୍ ଫୁଲା ହେଇଗଲ କେଁ? କାଁ ହେଲା? Who told you? It's impossible. I am watching result yesterday. I passed away. May God bless you. ଭଉଣୀ, କାଁ ହେଲେ ତମର ମନ ଦୁଃଖ ଅଛେ ମେଟ୍ରିକ୍ ପରୀକ୍ଷା ରିଜଲ୍ଟକେ ନେଇକରି? ମୋର୍ 98.5% ଆଇଛେ। ଅଫଲାଇନ୍ ଏକ୍ଜାମ୍ ଦେଇଥିଲେ 99 ପଏଣ୍ଟ ସମଥିଙ୍ଗ ଆସିପାରିଥିତା। ତ ସେଥିର୍ ଲାଗି ଟିକେ ମନ୍ ଦୁଃଖ ଅଛେ। ତ ସରକାର ତ ଆମର୍ ପାଖେ ଆଉ ଗୁଟେ ଅପସନ୍ ବି ରଖିଛନ୍, ଆଉ ଗୁଟେ ବି ବାଟ ରଖିଛନ୍ କି ଯେ ଯାର୍ ମାର୍କକେ ନେଇକରି ଯଦି ସନ୍ତୁଷ୍ଟ ନାଇନ, ଆର୍ ନିଜକେ ଯଦି ଲାଗୁଛେ ଭଲ୍ ମାର୍କ ନାଇଁ ଆସି ବୋଲିକରି, ତ ଆମେ ଆର୍ ଥରେ ପରୀକ୍ଷା ଦେଇକରି ଭଲ୍ ମାର୍କ ଆନି ପାରମା। ତ ଭଉଣୀ, ଆମେ ତମକୁ ପଚରଉଛୁ, ଆଉ ଥରେ ତମେ ପରୀକ୍ଷା ଦେବାର୍ ଲାଗି ଇଣ୍ଟରେଷ୍ଟେଡ୍ ଅଛ? ନାଇଁ, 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 ଆର୍ ଥରେ ମୁଇଁ ଏକ୍ଜାମ ଦେମି, ବିଲକୁଲ ଏକ୍ଜାମ ନାଇଁ ଦିଆ। ନାଇଁ, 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 ଆଜ୍ଞା, ଇଏ ଏକ୍ଜାମ ଆର୍ ଥରେ ଦେବା। ହଁ, ହଁ। ଅଫଲାଇନ୍ ଏକ୍ଜାମ ଆର୍ ଥରେ ଦେବା। ହଁ, ନାଇଁ, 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 ନାଇଁ ଦିଏ, ନାଇଁ ଦିଏ, ନାଇଁ ଦିଏ, ନାଇଁ ଦିଏ, ନାଇଁ ଦିଏ। ଆଜ୍ଞା, ଦେଖୁନ୍ ଆଜ୍ଞା, ରଖୁନ୍। ନାଇଁ, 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 ମୋର ଆଡମିଟ୍ କାର୍ଡ ଦଉନ୍, ନାଇଁ, ଫାଲତୁ ଏଇଟା ମୁଁ ନାଇଁ ଦିଏ। ଦେଖିଲେ ଆଜ୍ଞା? ବାପରେ! 98 ଆନିକରି ବି ଖୁସି ନାଇଁ, 99 ଆନିମି। ଦେଶ ଯାଇ କ୍ୟାଁଡ଼େ ଗଲାନ? 99। ଆଉ ଗୁଟେ ଛାତ୍ର ଭାଇ ନ ଚାଲୁନ୍ ଭେଟ୍ ପଡ଼ମା, ଚାଲୁନ୍ ଜାନମା ସେ ଭାଇକେ, ଭେଟମା ସେ ଭାଇକେ, ଆଉ ତାଙ୍କର ପ୍ରତିକ୍ରିୟା କାଣା କାଣା ରହୁଛି ଯେ ବୁଝା ପଡ଼ବା। ଆସ। ଭାଇ, ଓ ଭାଇ। ହଁ, ହଁ। ଭାଇ। ହଁ। ଭାଇ, ତମର ନାଁଟା କାଣା? କାଣା ଇଟା ଇଣ୍ଟରଭ୍ୟୁ ଚାଲିଛେ କାଁ? ରହ ହୋ, କ୍ୟାମେରା ବନ୍ଦ କର, ରହ। ବୁଡ଼େଇ ଦେବ, ସଜେଇ ସୁଜା ନା, ପାଉଡର ପୁରା ବାଲ ବୁଲା ଦେଖୁଛ। ରହ, ରହ, ବନ୍ଦ କର, ରହ, ରହ। ହଁ, ଚାଲ, କହ। ହଁ, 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 କହମା ଜି, କହମା। ହଁ, ବେଲେ ଚାଲୁନ୍ ଜାନମା ଭାଇଙ୍କର କାଣା ପ୍ରତିକ୍ରିୟା ରହୁଛି ଯେ। ଭାଇ, ତମର ନାଁଟା କାଣା? ମୋର୍ ନାଁ ଗଣେଶ। ଆମେ ଜାନବାର୍ କେ ପାଇଲୁ ଯେ ତମର ଟୋଟାଲ 9 ମାର୍କା ଆସିଛେ 600ରୁ। ମାନେ ମୁଇଁ ଗୁଟେ ଜିନିଷଟେ ଖାଲି ବୁଝି ନାଇଁ ପାରବାର୍ ଯେ ତମେ ଆର୍ କେନ୍ତା କରି ପରୀକ୍ଷା ଦେଇଥିଲେ, ମାନେ ଭଲ୍ ମାର୍କଟେ ଆନିଥିତ? ଦେଖୁନ୍ ତ, ପରୀକ୍ଷା ନା ଦେଇକରି ଯଦି ଏତ୍କି ମାର୍କ ଆଇଛେ, 9 ମାର୍କ, ଏଥିରେ ମୁଇଁ ବହୁତ ଖୁସି ଅଛେଁ, ବୁଝଲେ ନା? ଯଦି ପରୀକ୍ଷା ଦେଇଥିତି, ଭାବୁନ୍, 9 ଦୁଗୁଣେ 18, 9 ତିରି 24, କେତନି କେତେ ହେଇଥିତା, ଆଉ ବହୁତ ବେଷ୍ଟ ହେଇଥିତା। ପରୀକ୍ଷା ନାଇଁ ଦେଇ 9 ମାର୍କ ମତେ। ତମେ ତମର ମାର୍କ କେ ନେଇକରି ପୁରା ବହୁତ ଖୁସ୍ ଅଛ? ହଁ, ପୁରା ବହୁତ ଖୁସି। ଜାନଲ କା, ବହୁତ ଖୁସି ଅଛେଁ ମୁଇଁ ମୋର୍ ମାର୍କ କେ ନେଇକରି ପୁରା ବହୁତ ଖୁସି। ଇ 9 ମାର୍କ ଆନିଛ, ପୁରା ବହୁତ ଖୁସି। କାଇଁ କେତେ ଖୁସି, ବହୁତ। ଆରେ ବାଃ। ବୋଇଲେ ଦେଖୁଛନ୍ ତ, ପୁରା ଭାଇର ପୁରା ଖୁସି ଗଳଗଳା ବାଟେ ବାହାରି ଯାଉଛେ। କେତନି କେତେ ଖୁସ୍ ଅଛନ୍ ପରେ। ବୋଇଲେ ଠିକ୍ ଅଛେ, ବୋଇଲେ ଭାଇ ତମେ ଏଥିର୍ ଲାଗି କାହାକେ ଧନ୍ୟବାଦ ଦେମି ବୋଲିକି ଚାହୁଁଛ? କାହାକେ ଧନ୍ୟବାଦ ଦେବ? ଏଥିର୍ ଲାଗି ଆମର୍ ଗୁରୁଜୀ, ମୋର୍ ମା ବାପା ବହୁତ କଷ୍ଟ କରି କରି ପାଠ ପଢ଼େଇଥିଲେ, 9 ମାର୍କା ଏଥିର୍ ଲାଗି। ଏଥିର୍ ଲାଗି 9 ମାର୍କା ଆନିଛେଁ। ସେଥିର୍ ଲାଗି ମୁଇଁ ବହୁତ ଖୁସି। ଓହୋ। ବୁଝଲେ? ବୋଇଲେ ତମର୍ ମା ବାପା। ସେଥିର୍ ଲାଗି ଆପଣ ଆଜି ମତେ ଏଇ ଜାଗାରେ ଭେଟି ପାରିଛନ୍। 9 ମାର୍କ ଆନଲ ବୋଲି। ନଉଛେଁ, ଦଉଛେଁ ଆପଣଙ୍କୁ 9 ମାର୍କ ଆନିଛେଁ ବୋଲି। ଓହୋ। ଆର୍ ଏଥିର୍ ଲାଗି ମୁଇଁ ପୁରା ବହୁତ ଖୁସି, ଜାନଲେ ନା? ପୁରା ବହୁତ ଖୁସି। ବୋଇଲେ ଆପଣ ପୁରା ବହୁତ ଖୁସି ଭାଇ? ହଁ, ବହୁତ ଖୁସି। ହଁ, ହଁ। ପୁରା ବହୁତ ଖୁସି ମୁଇଁ। ହଁ, ହଁ, ହେଲା, ହେଲା। ହଁ, ହଁ, ଠିକ୍ ଅଛି। ଦେଖୁଛନ୍ ତ ଭାଇ ପୁରା ଖୁସି କେତନି କେତେ ବାହାରି ପଡୁଛେ। ମୁଇଁ ପହଲା ଜାନିଥିଲି। ଶୁଣ, ଶୁଣ, ମୁଇଁ ଇଟା ଇଣ୍ଟରଭ୍ୟୁରେ ଟିଭିରେ ଆଇମି ତ? ହଁ, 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 କେନ୍ତା କରି ନାଇଁ ଆନବ? ହଁ, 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 ହେଲା। ବହୁତ ଖୁସି। ହଁ, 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 ଭାଇ, ହଁ, ହଁ, ଠିକ୍ ଅଛି। ହଁ, ଆସ ଭାଇ, ହଁ। ମୁଇଁ ଯେନ୍ ଶୁନିଥିଲି ଲଜ୍ଜା ବୋଲିକରି, ଇଟା ପହଲା ଟାଇମ୍ ମାନେ ଆପଣମାନଙ୍କର ସାଙ୍ଗେ ମୁଇଁ ଦେଖିଲି। ଆରୁ ଖାଲି ଗୁଟେ ଜିନିଷ୍ ମୁଇଁ ଭାବି ନାଇଁ ପାରବାର୍, ଇ ଭାଇଟା ଆର୍ କେନ୍ତା କରି ପରୀକ୍ଷା ଦେଇଥିଲେ ଭଲ୍ ମାର୍କଟେ ଆନିଥିଲେ ଯେ। ମେଟ୍ରିକ୍ ରିଜଲ୍ଟ ଆଜି ବାହାରିଛେ, ତ ମେଟ୍ରିକ୍ ରିଜଲ୍ଟ, ମେଟ୍ରିକ୍ ମାର୍କକେ ନେଇକରି, ତମର୍ ମାର୍କକେ ନେଇକରି, ତମର୍ କାଣା ପ୍ରତିକ୍ରିୟା ରହୁଛେ? ଖୁସ୍ ଅଛ ନା ଦୁଃଖ ଅଛ? ମୁଇଁ ତ ବହୁତ ଖୁସ୍ ଅଛେଁ, ଯେତେ ବି ମୋର୍ ମାର୍କ ଆସିଛେ, ଠିକ୍ ଆସିଛେ। ଯେହେତୁ ଏକ୍ଜାମ୍ ନାଇଁ ଦେଇକି ଯେତେ ବି ମୋର୍ ମାର୍କ ଆସିଛେ, ଠିକ୍ ଆସିଛେ। ହଁ, ହଁ। ମୁଇଁ ତ କେତେ ପରସେଣ୍ଟେଜ୍ ହେଲା ତମର? ମୋରଟା 70% ଆଇଛେ। ହଁ। ଯେତେ ବି ଆଇଛେ, ମତେ ଖୁସ୍ ଅଛେଁ ମୁଇଁ। କିଏ ନିଜର୍ ମାର୍କକେ ନେଇକରି ଖୁସ୍ ହେଇକରି ଅଛେ ତ କିଏ ନିଜର୍ ମାର୍କକେ ନେଇକରି ମନ୍ ଦୁଃଖ କରିକରି ବସିଛେ। ଇ ସବୁ ଭିତରେ ମୁଇଁ ଆମର୍ ସରକାରକେ ମନ୍ ଭିତରୁ ଧନ୍ୟବାଦ ଜଣାମି ଯେ କରୋନା ପରିସ୍ଥିତିକେ ଦେଖିକରି, ସବୁ ଜିନିଷ୍କେ ଦେଖିକରି ଆମର୍ ସରକାର ଛୁଆମାନଙ୍କର ଭବିଷ୍ୟତକେ କେନ୍ତା କରି ଅନ୍ଧାର ନାଇଁ ହେଇଯିବା ବୋଲିକରି ତାଙ୍କର୍ ମାର୍କ ଠିକ୍ କରିକରି ବିନା ପରୀକ୍ଷାରେ ତାଙ୍କୁ ମାର୍କ ଦେଇଛନ୍। ସରକାର ଆଉ ଗୁଟେ ବି ତ ଉପାୟ କରିଛନ୍, ଫେର୍ ଥରେ ପରୀକ୍ଷା ଦେଇକି ଭଲ୍ ମାର୍କ ଆନିପାରବା। ତ ସେ ଜିନିଷ୍କେ ମାନେ ନେଇକରି ଆମର୍ ପାଖେ ଗୁଟେ ଅପସନ୍ ଅଛେ। ତ କିଛି ଟେନସନ୍ ହେବାର୍ ନାଇଁନ। ଆଉ ସମକୁ ମୁଇଁ ରିକ୍ୱେଷ୍ଟ କରମି ଯେ ନିଜର୍ ମାର୍କକେ ନେଇକରି ସନ୍ତୁଷ୍ଟ ହଉନ୍। ନ୍ୟୁଜ୍ ରିପୋର୍ଟର ସମୀର ସାହୁ ସାଙ୍ଗେ କ୍ୟାମେରାମ୍ୟାନ୍ ଉତ୍ତମ।